ମୁଣ୍ଡରେ ହରି ହରି ବେକରେ ତୁଳସୀ ମାଳ ଗୋପରୁ ମଥୁରା ଚାଲେ ମୋରି ଲୀଳା ଯିଏ ମତେ ବିରୋଧ କଲା କରିଦେବି ତାର ଠିଆ ପାଲା ତିନିଣା ଥାଇ ଦତେ କେତେ ଥାଇ क्या पिताश्री यज्ञ तम पिताश्री पिताश्री राति 9टा हेलानी सबू अरेंजमेंट सरी जाइछि पिताश्री पिताश्री आज मैटर स्पेशल झगड़ा बगड़ा कोण आणचु ना रे दासी मो माते को कहि फ्रिज रे देसी चिकन आ माछ अछि टिके फ्राई करके दे दियो आ माते तो रागी की पहुंचो माऊ ए सोळा भाई गिरियाटा मो पेट मार दबो सोळा खाइबा को न दे के मो बाप पो दुईटा को कोंटा कर जालानी हां परा कोंटा कर सालेनी माधवी ए माधवी जाऊची आ मो पिल्ला रे हळ करिवो बोली डाकु देली तम मा पो दिटा को मो केते थर कहलेनी जेते ठाकुर पूजा करछ करो जेते उपासना करछ करो हमर आपत्ति नाही हेले हम बाप पो दी जण करो तमे पेट मारी माते पेट मारी बोली ए माधवी तमे कोन जानि ना संध्या 7टा हेले हम बाप पो दी जण करो टिके टिके पास चले सुनो आज होची भागवत गोसाई को जन्मदिन हिंदू पूर्णिमा आज भली दिन रे भदमांस न खाइले चलिबोनी सकाल सकाल लंबा तालिकाटे धरेई देला हिंदू पूर्णिमा भागवत गोसाई का जन्मदिन अमुकटा आनिबो समकटा आनिबो समकटा आनिबो आनिली ना नाही तमो कामो हेलाटी मो कामो बेलो को बिटी गाई गुंडे होची जा जा माछी चिकन टिके फ्राई करके लेके सोचा आज को दियोटा जमा भलो लागु हम ओठे भी काई आस्का थिया भली लागुछि आज ए घरे आइछ हे परबनी गोसाई को प्रसाद पाइबास माते ए पिताश्री सुरपान न वाले तांको तृप्ति मिलिबनी तांको आत्मा को कष्ट दियोनी माते चुप कर कहूची तमे बापा पोती के कहि काको काम नो ए माधवी अभी जिंदगी को तमाशा करो बापा पोती से मत पीछो तो बड़ी के खराब लागुनी माधवी 5 वर्ष पर्यंत करिबो पालन मनो जानी पुत्र को करिबो शासन 16 वर्ष हेले पुत्रे करी मित्र पड़ ये कथा कहि जंती मुनि ऋषि गण पिताश्री भागवत कहला कौन कहला कहला संसारे दीपु जेते दिन हे गोविंद भोगी कामिनी कांचन हे गोविंद इति खाई बाप धन हे गोविंद केते सरीप पाप धन हे गोविंद पर धन रे दपु मन हे गोविंद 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 कदु गरुचि मकरद हरि बोलो चुप कर कहूची एकरे तुलसी मार पके भदमांस खाउछु तो सुनो पोटा परा चिता चैतन्य काटी भदमांस खानी ताले तो कांतरे धर्म रहिबनी ए माधवी से धर्म बाणी सुना ना हमें केते धर्म करिछु ए धर्म करिछ तमे हां ए धर्म करिछ गरीब मन का तोटी जीवी तमे शुद्ध आदाय करिछ आज मत गोसाई को मंदिर करी तमे भदमांस रे बोले ब्राह्मण है तमे चंडा काम करूछ ए गोटे धर्म छोड़ा मते कहबो धर्म छोड़ा मरे जाबी तुम बाप दुटा का पैसा रस करछ हां घर बाहरले अडी फर्चुन कार दामी कटन लुगा सरू अरुआ चाउल पुरी डाली नले कंटिने गड़ीबनी सोळा मते धर्म देखौछु
যা ମୋ ମୁଣ୍ଡ ଖରାପ କରୁଛ ଯା ମାଛ ଚିକେନ ଟା ଫ୍ରାଏ କରିକି ଶୁଣ ମୋତେ ବାରବାର ମାରିଦେବି ଆଜି ଏକରେ ଆଇଁଷ ହେଇପାରିବନି ବାପେ ବାପେ ପିତାଶ୍ରୀ ନାରୀ ହତ୍ୟା ମହାପାପ ପିତାଶ୍ରୀ ମାତେଶ୍ରୀଙ୍କ ପୁଣ୍ୟ ବଳେ ତମେ ତରିବ ଭବ ଜଳେ ଆଜି ଶାକାହାରୀ ଚାଖଣାର କାମଟା ଚଳେଇଦେଲେ ହବନି ମାତେଶ୍ରୀଙ୍କ ଉପରେ ରାଗନି ପିତାଶ୍ରୀ ନୋ ଟେନସନ গোবিন্দ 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 মধু গড়ুচি মকরন্দ সে মকরন্দ পান করি হেলে তরিলে ব্রজনারী রিপোল রিপোল ಪ್ರಸಾದ ನೀಡ್ತಿ ಬಾಬು ଠିକ ଟାଇମରେ ପ୍ରସାଦ ନେଇକି ଚାଲି ଆଇଲ পুরোহিতে ও পুরোহিতে ও তো সাঙ্গরে মহাপ্রসাদ খাইলে তোর পাপ লাগিব পুরোহিতে নেই যাও তোমার প্রসাদ নেই যাও ವರ್ಷಕ 12 ಮಾಸ ಶ್ರೇಷ್ಠ ಪೂರ್ಣಿಮಾ ಆଜି ಪ್ರಭು ಭಾಗವತ ଗୋସାଇଙ୍କ ଜନ୍ମ ତିଥି ହିନ୍ଦୁ ପୂର୍ଣ୍ଣିମା ଆଜିର ଦିନରେ ମଦ ପିଇବା ଘୋର ପାପ ଏ ପୁରୋହିତ ପାପ କେମିତି ଜିନିଷ ଦେଖିଛ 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 ନାଇଁ ଦେଖିଛ ଆତ୍ମାକୁ କଷ୍ଟ ଦବା ମହାପାପ ଆତ୍ମା କହିଲା ସୁରାପାନ କରିବାକୁ ଆମେ ବାପ ପୁଅ ଦି ଜଣ ସୁରାପାନ ହଁ ସୁରପାନ କଲୁ ଏ ପୁରୋହିତ ଯା ପୂଜା କାମ ସରିଲା ଦକ୍ଷିଣା ନେଇକି ଘରକୁ ଯାଅ ପୁରୋହିତେ ତମ କାମ ସରିଲା କେତେ ଟଙ୍କା ଦକ୍ଷିଣା ନବ କୁହ ଆଉ ତମ ରାସ୍ତାରେ ତମେ ଯାଅ ଏ ଦାମୋଦର ପୁରୋହିତ କେବଳ ଦକ୍ଷିଣ ପାଇଁ ଭାଗବତ ଗୋସାଇଙ୍କୁ ପୂଜା କରେନି ଆଉ ସେ ଭାଗବତ ଗୋସାଇଙ୍କୁ ପୂଜା କରେ ଯେତେମାନଙ୍କ ମଙ୍ଗଳ ପାଇଁ ଯେତେମାନଙ୍କ ପୁଣ୍ୟ ଫଳ ପାଇଁ ଯେତେମାନଙ୍କ ପିତୃପୁରୁଷ ଉଦ୍ଧାର ପାଇଁ ପୁରୋହିତେ ଓ ପୁରୋହିତେ ଡଙ୍ଗାରେ ଶବ ବିସର୍ଜନ କରି କୟାରେ ପିଣ୍ଡ ଦେଲେ ପିତୃପୁରୁଷ ଉଦ୍ଧାର ପାଇଯିବେ ତମ ଭଳି ପାପୀମାନଙ୍କ ହାତରୁ ପିତୃପୁରୁଷ କେବେ ବି ଉଦ୍ଧାର ପାଇବେନି ଏ ପୁରୋହିତ ଅତେ ଘର ପାଣି ଶୁଣୁଛ ଲକ୍ଷ ଲକ୍ଷ ଟଙ୍କା ଖର୍ଚ୍ଚ କରିବୁ ଭାଗବତ ଗୋସାଇଙ୍କ ମନ୍ଦିର ନିର୍ମାଣ କରିବି ଲୋକ ହଜାର ହଜାର ଟଙ୍କାର ଭୋଗ ଲଗାଉଛି ଏଇଟା କଣ ଧର୍ମ ନୁହଁ ଧର୍ମ ନୁହଁ ପାପ ବ୍ରାହ୍ମଣ କୁଳରେ ଜନ୍ମ ହେଇ ତମେ ମଦ ମାଂସରେ ବୁଡ଼ି ରହୁଛ ପୁରୋହିତେ ପାପ କରୁଛ ତମ ଭଳି ପାପୀ ହଜାର ମନ୍ଦିର ତିଆରି କଲେ ଏ ମନ୍ଦିରରେ ଦେବତା ପୂଜା ପାଇବନି କେବଳ ରାକ୍ଷସ ହିଁ ପୂଜା ପାଇବେ ଏ ପୁରୋହିତ କଥାଟାକୁ ନସର ବସର କରି ଯାଅ ରାଜାମୁନିଙ୍କ ଅଭିଶାପରୁ ମୁକ୍ତି ପାଇବା ପାଇଁ ଶ୍ରୀପଦଙ୍କ ଠାରୁ ଭାଗବତ ଶୁଣିଥିଲେ ଶ୍ରୀମଦ୍ ଭାଗବତ ମହାତ୍ମା କହିଲେ ସରିବନି ପୁରୋହିତ ଭାଗବତ ମତେ ଶୁଣେନା ତୁ ଏଠୁ ଗଲୁ ତୁଳକ ସଭା ବଡ଼ ପଣ୍ଡା ବ୍ରାହ୍ମଣ କୁଳରେ ଜନ୍ମ ହେଇ ତମେ ମଦ ମାଂସରେ ବୁଡ଼ି ରହୁଛ ପୁରୋହିତେ ଭାଗବତ ଭଜନକୁ ଅପମାନ କରୁଛ ତମ ଭଳି ପାପୀ ବ୍ରାହ୍ମଣ ଶାସନ ରହିବ ପାପ ଏ ମିତ୍ରପୁର ବ୍ରାହ୍ମଣ ଶାସନରେ ତମମାନଙ୍କ ମୁଖ ଖୋଲିଦେବେ ସମସ୍ତେ ବଡ଼ ବଡ଼ ପଣ୍ଡା ସମସ୍ତେ ଜାଣିଯିବେ ପ୍ରଭୁ ଭାଗବତ ଭଜନ ଅଭିଶାପ ପଡ଼ିଯାଉ ହଁ ହଁ ଅଭିଶାପ ଓ ପିତା ମୋ ପାଇଁ ବୈକୁଣ୍ଠ ଓ ପିତା ମୋ ପାଇଁ ସ୍ୱର୍ଗ ଠାରୁ ବିବାହ ଓ ପିତାଶ୍ରୀଙ୍କ ପାଦ ତଳ ମୋ ପାଇଁ 4 ଧାମର ତୀର୍ଥସ୍ଥଳ ମୁଁ ସଦା ମୋ ପିତାଶ୍ରୀଙ୍କୁ ଅଭିଶାପ ଦଉଛୁ ଆଜି ତ ଶେଷ ଘଣ୍ଟି ବଜେଇବେ ଓ ନନ୍ଦଲାଲା ତୁଣ୍ଡରେ ହରି ହରି ବେକରେ ତୁଳସୀ ମାଳା ଗୋପରୁ ମଥୁରା ଚାଲେ ମୋରି ଲୀଳା ଯିଏ ମୋତେ ବିରୋଧ କଲା କରିଦେବି ତାର ଠିଆ ପାଲା